ສະໜັບສະໜູນໂດຍເຫຼັກກາຊ້າງຄູ ແຂງແກ່ນທົນທານໄດ້ມາດຕະຖານສາກົນ ISO 9001 ເຫຼັກດີມີຄຸນນະພາບທີ່ຜ່ານການຜະລິດຈາກໂຮງງານທີ່ໄດ້ມາດຕະຖານ ແລະ ມີບໍລິການຈັດສົ່ງທົ່ວປະເທດໃນລາຄາທີ່ເປັນກັນເອງ. ສ້າງອະນາຄົດທີ່ໝັ້ນຄົງກັບເຫຼັກກາຊ້າງຄູ. ສົນໃຈຂໍ້ມູນຕິດຕໍ່ຕາມໜ້າຈໍ. ສະບາຍດີພີໂພ້ຊາວເນັດ, ຜູ້ຍິງດີໆຫາໄດ້ຢູ່ເຊີ. ເມື່ອກ່ອນນີ້ຜູ້ຍິງງາມໆນັ້ນຫາຍາກກວ່າຜູ້ຍິງດີ, ແຕ່ທຸກມື້ນີ້ຜູ້ຍິງດີຫາຍາກກວ່າຜູ້ຍິງງາມ. ແລ້ວເປັນເປັນຫຍັງຈຶ່ງເປັນແນວນັ້ນ? ກໍຍ້ອນວ່າທຸກມື້ນີ້ຄວາມງາມເປັນສິ່ງທີ່ທຸກຄົນສາມາດຈັບຕ້ອງໄດ້, ພຽງແຕ່ເຈົ້າມີເງິນ, ເຍີະງາມສ່ຳເລີກໍໄດ້, ເຍີະນົມໃຫຍ່ສ່ຳເລີກໍໄດ້. ສັງເກດຈາກເງົາໜ້າຂອງຜູ້ຍິງທຸກມື້ນີ້ທີ່ຜ່ານການຜ່າຈັກມາແລ້ວ, ກໍປຽບດັ່ງສິນຄ້າຈາກໂຮງງານທີ່ຖືກຜະລິດອອກມາໃຫ້ມີລັກສະນະຮູບຮ່າງຄ້າຍຄືກັນ. ຄວາມງາມເປັນສິ່ງທີ່ເງິນສາມາດຊື້ໄດ້, ແຕ່ຄວາມດີນັ້ນຊື້ມິໄດ້, ເພາະໃນໂລກນີ້ມີແຕ່ຄລີນິກເສີມດັງ, ເສີມນົມ, ເສີມກົ້ນ, ແຕ່ມິມີຄລີນິກຜ່າຕັດສັນດານ, ລະລາຍຄວາມໂຊ ແລະ ເພີ່ມຂະໜາດຂອງຄວາມດີ. ໂອ້ ພະສົງ! ເພາະສະນັ້ນ ຕໍ່ໃຫ້ເຈົ້າມີເງິນຫຼາຍສ່ຳເລີ ກໍມິສາມາດຊື້ຄວາມດີມາປະດັບຊີວິດຂອງຕົນເອງໄດ້, ຈຶ່ງເຮັດໃຫ້ຄວາມດີມີຄຸນຄ່າກວ່າຄວາມງາມ ແລະ ຄົນດີມີຄ່າກວ່າຄົນງາມເຊັ່ນດຽວກັນ. ແຕ່ຖ້າເຈົ້າທັງດີ ແລະ ງາມໃນຄົນດຽວກັນ, ເຈົ້າຈະເປັນດັ່ງອັນຍະມະນີອັນລ້ຳຄ່າ. ຜູ້ຊາຍຫຼາຍຄົນທີ່ອົກຫັກ 95% ນັ້ນອົກຫັກຈາກຜູ້ຍິງທີ່ງາມ. ນັ້ນສະແດງວ່າຖ້າເຈົ້າຄົບກັບຄົນງາມ ມີຄວາມສ່ຽງສູງເຖິງ 95% ທີ່ຈະຖືກຫັກອົກ. ຍ້ອນເປັນຫຍັງ? ຍ້ອນສ່ວນຫຼາຍຂອງຄົນງາມເຂົາມີທາງເລືອກ, ມີຄົນມາຈີບຢູ່ແທບທຸກນາທີ. ແມ່ນຢູ່ດອກວ່າເຈົ້າສ່ອງເຟສມັນເປັນປະຈຳ, ບາງຄົນເຖິງຂັ້ນມີລະຫັດເຟສຂອງກັນແລະກັນ, ແຕ່ກໍຍັງຖືກຊາຍອື່ນຂ້າມໄປແດກ. ຢ່າລືມວ່າຮ້ອຍເຫຼັ້ມກວຽນຂອງເຂົານັ້ນ ເຂົາໃຊ້ກັບຜູ້ຊາຍແຕ່ລະຄົນພຽງແຕ່ເຫຼັ້ມດຽວເທົ່ານັ້ນ. ແລ້ວເຂົາຜິດບໍ່ລະທີ່ເຂົາຖິ້ມເຈົ້າໄປ? ຄັນຊິເວົ້າເຂົາກໍຜິດຢູ່ໜ້ອຍໜຶ່ງ. ແລ້ວເຈົ້າເດ້ຜິດບໍ່ລະ? ເຈົ້າກໍຜິດ. ຜິດບ່ອນວ່າມິດີພໍໃຫ້ມັນຮັກເຈົ້າຜູ້ດຽວ ແລະ ຜິດທີ່ເຈົ້າມັກຄົນງາມ. ພໍຖືກຜູ້ຍິງງາມໆ ຄົນທີໜຶ່ງຖິ້ມ, ຄົນທີສອງຖິ້ມ, ຄົນທີສາມຖິ້ມ, ຜູ້ຊາຍບາງຄົນກໍເລີ່ມມີແນວຄິດວ່າຜູ້ຍິງດີໆໃນໂລກນີ້ມັນຫາຍາກ. ແທ້ຈິງແລ້ວມັນມິແມ່ນແນວນັ້ນ. ເຈົ້າຈົ່ງແຍກອອກໃຫ້ໄດ້ວ່າຄົນດີກັບຄົນງາມມັນຄົນລະຄົນກັນ. ແລ້ວອີຄົນດີມັນຢູ່ເຊີ? ມັນກໍຢູ່ທຸກທີ່ອ້ອມຮອບໂຕເຈົ້ານັ້ນລະ. ສັງເກດໄດ້ຈາກຄຸນສົມບັດພື້ນຖານຕໍ່ໄປນີ້. ຜູ້ຍິງດີໆ 90% ນັ້ນໜ້າຕາຈະຢູ່ໃນເກຣດທີ່ພໍເບິ່ງໄດ້, ຜິວພັນຂາວ, ຂາວກວ່າກາໜ້ອຍໜຶ່ງ, ພຸງກັບນົມມີຂະໜາດໃກ້ຄຽງກັນ ແລະ ການແຕ່ງໂຕນັ້ນຈັດວ່າໂຄດທຳມະດາ, ບາງຄົນກໍເຊີຍ. ອາຊີບການງານກໍປະມານວ່າແມ່ຄ້າຂາຍເຂົ້າຈີ່ປາເຕຕາມແຄມທາງ, ພະນັກງານເສີບ, ນັກສຶກສາທີ່ມາຈາກບ້ານນອກບ້ານນາ, ຢູ່ຫ້ອງແຖວ, ຂີ່ລົດຈັກໂຄລາວ, ໃຊ້ຊຳຊຸງຮີໂຣ ຫຼື ໄອໂມບາຍ ທີ່ພໍຫຼິ້ນເຟສໄດ້. ລັກສະນະການເວົ້າຈາກໍພໍຟັງໄດ້, ຫາຄຳຫວານມິມີດອກ, ຮຽນກໍມິຄ່ອຍເກັ່ງ, ໂກງບາງຄາວ, ເລົ້າບາງຄັ້ງ, ສິລະປະໃນການອ້ອຍຜູ້ຊາຍຈັດວ່າຢູ່ໃນເກຣດຕ່ຳ ແຂ່ງກັບຄົນອື່ນມິໄຫວ. ເພາະຄຳເວົ້າທີ່ອອກມາຈາກໃຈຂອງຜູ້ຍິງພວກນີ້ມັນຈະມິຄ່ອຍຫວານ ແຕ່ຈິງໃຈ. ຍອດໄລ້ໃນເຟສບຸກມີເກີນ 150 ໄລ້ຕໍ່ໂພສ. ການເຄື່ອນໄຫວໃນເຟສບຸກໃນ 3 ຊົ່ວໂມງຈະມີການແຈ້ງເຕືອນມີເກີນໜຶ່ງຢ່າງ. ເວົ້າງ່າຍໆກໍຄືຜູ້ຍິງດີໆສ່ວນຫຼາຍຈະຂີ້ຮ້າຍຫັ້ນແຫຼະ, ກູວ່າຊິມິເວົ້າລ້ອນເລີຍນະ. ເຊິ່ງຈາກຄຸນສົມບັດພື້ນຖານທັງໝົດທີ່ກ່າວມາ, ຂ້ອຍກໍມິສາມາດກາຣັນຕີໄດ້ວ່າ 100 ທັງ 100 ຂອງຜູ້ຍິງຈຳພວກນີ້ຈະເປັນຄົນດີ, ແຕ່ຢ່າງນ້ອຍຄື 90% ຂອງຜູ້ຍິງແບບນີ້ເປັນຄົນດີ. ເພາະສະນັ້ນ ຖ້າມິຢາກອົກຫັກເສຍໃຈ ກໍຕ້ອງຄົບກັບຜູ້ຍິງດີໆ. ຖ້າຈະໄດ້ຜູ້ຍິງດີໆ ກໍຕ້ອງຍອມຮັບຜູ້ຍິງທີ່ຂີ້ຮ້າຍແຖມຈົນ. ແຕ່ຖ້າເຈົ້າຮັບເລື່ອງສ່ຳນີ້ມິໄດ້, ເຈົ້າກໍມິມີຄຸນຄ່າພໍທີ່ຈະຄູ່ຄວນກັບຄົນດີ. ແລະ ຢ່າລືມສິ່ງທີ່ສຳຄັນກໍຄື ນິໄສຂອງຜູ້ຍິງຈະປ່ຽນໄປຕາມສັນດານຂອງຜູ້ຊາຍ. ເພາະສະນັ້ນ ຢ່າໄດ້ເສຍເວລາຕາມຫາຄົນທີ່ດີພໍ, ແຕ່ຈົ່ງຫາຄົນທີ່ພໍດີກັບຕົນເອງ, ຄວາມສຳພັນມັນຈັ່ງຍືນຍາວ. ແລະ ສຸດທ້າຍ ບັນດາຊະນີທັງຫຼາຍແລ ຈົ່ງຟັງໄວ້, ມິສຳຄັນດອກວ່າເຈົ້າຊິເປັນຄົນຂີ້ຮ້າຍ ຫຼື ຄົນງາມ, ຈະນົມນ້ອຍ ຫຼື ນົມໃຫຍ່, ເພາະຜູ້ຊາຍທຸກຄົນໃນໂລກນີ້ລ້ວນແລ້ວແຕ່ຕ້ອງການຜູ້ຍິງດີໆມາເປັນຄູ່ຊີວິດຂອງຕົນເອງທັງນັ້ນແຫຼະ. ຜູ້ຊາຍທຸກຄົນຕ່າງກໍຮູ້ດີວ່າຄວາມງາມຈະຢູ່ຄູ່ກັບຜູ້ຍິງຄົນໜຶ່ງໄປມິເກີນອາຍຸ 25 ປີ, ຫຼັງຈາກນັ້ນມັນກໍເລີ່ມໂຮງຫຼົ່ນ. ພວກທີ່ວ່າ 30 ຍັງແจ๋ວນະ ສູຢ່າຟ້າວຮ້ອງ, ເພາະມັນມິແມ່ນວ່າຊິງາມກັນທຸກຄົນ, ມີພຽງ 1 ໃນ 100 ຄົນເທົ່ານັ້ນທີ່ອາຍຸ 30 ແລ້ວຍັງງາມ ແລະ ສູນເສຍເງິນໄປກັບການເສີມຄວາມງາມຈົນແຕ່ງຜົວໄດ້ເປັນ 10 ຄົນກວ່າຊິງາມໄດ້ຂະໜາດນັ້ນ. ແລະ ສຳລັບຜູ້ຍິງທີ່ມັກໂຊນົມນະ ລຸງກໍເປັນຄົນໜຶ່ງລະທີ່ມັກເບິ່ງ, ແຕ່ຢາກໃຫ້ຮູ້ໄວ້ວ່າ 99.99% ຂອງຜູ້ຊາຍໃນທົ່ວໂລກມັກເບິ່ງຜູ້ຍິງໂຊນົມ, ແຕ່ມິມີໃຜຄິດຈະເອົາຜູ້ຍິງໂຊນົມມາເຮັດເມຍ. ຂ້ອຍເຊື່ອວ່າຜູ້ຊາຍອີກຫຼາຍຄົນຕ້ອງຄິດຄືຂ້ອຍວ່າ ຂ້ອຍເບິ່ງຈິງ, ແຕ່ມິໄດ້ໝາຍຄວາມວ່າຂ້ອຍຊິຢາກໄດ້. ແນວເຈົ້າເປີດໃຫ້ຂ້ອຍເບິ່ງຟຣີໃນເຟສ, ຂ້ອຍກໍພຽງເບິ່ງຊື່ໆ, ເພາະມັນເປັນເພງຂອງຟຣີ.